କରିବା ମିଛ ଅଭିଯୋଗରେ ଭାଇକୁ ପୋଲିସ ଆରେଷ୍ଟ କରିଛି ବାବୁ। संस्कार महापात्र पंडित शारदा महापात्र सान पुओ एमए इकोनॉमिक्स गोल्ड मेडलिस्ट। अरे ये टोकाटा तो किसी मन नु ओडिसा रे तो चोरी लेबा ठीक अछि मैडम मु ताले आसु माई मैडम नाना अंकल मते चाकरी देवा पे डके दिले तो मु सेहि पे आस्ते। अच्छा बड़ी ना चाकरी का तुमको मिली आ मसकु तम दरमा हो 30000 हे आपण सत्य को सुन दरकार नहीं मु ताले आसु गुड संस्कार महापात्र। अरे मामा वो तब से तो चुप करती थी रियली यू आर वेरी स्मार्ट सुंदरी आई लाइक यू आई लव यू सब तो मैडम मैडम नो ओनली लिसा रियल सर आई लव यू सस्कार I love you too मैडम I love you लिसा।
हे सांग स्कूल भल पाठ पढ़ू भल मनीष हबू बाप मार ना ଯାଉଛି ସାଙ୍ଗ ଯାଉଛି ବାବା ଯାଉଛି ବାବା ସେ ବୋଉମା ସିଏ ପୁଣି ଏକା କଣ କରୁଥିବେ କଣ ଖାଉଥିବେ କେମିତି ଚଳୁଥିବେ ତ ବାବା ମୁଁ ଭାବୁଥିଲି ସେମାନଙ୍କୁ ଯାଇକି ପୁଣି ଫେରେଇ ଆଣିଲେ ହୁଅନ୍ତାନି ବାପା ଉଡ଼େଇ ଦେଲେ ବାପା ତାଙ୍କ ପଛରେ ରାମ ରାମ ଜପୁଥିବା ଛୁଆଟାକୁ ଆପଣଙ୍କର ନିଜ ହାତରେ ଉଡ଼େଇ ଦେଲେ ବାପା ରାମ ନାମ ଜପିବା ଅପେକ୍ଷା ଯଦି ସେ ଶୁଆଟା 10 ଲକ୍ଷ ନରାମରେ କହିଥାନ୍ତା ତାହେଲେ 100 ଗୁଣରେ ଭଲ ହେଇଥାନ୍ତା ତାହା ନହେଇଥିଲେ ମୋର କେଇ ପଦ କଥାରେ ସେ ଘର ଛାଡ଼ି ଚାଲି ଯାଇନଥାନ୍ତା ରେ ବିବେ ସେ ଆମକୁ ଛାଡ଼ି ଚାଲିଗଲେନି ଯେ ହେଲେ ଆମକୁ ନିଜକୁ କଣ୍ଟ୍ରୋଲ କରି ନ ପାରି ସେ ମର୍ଡର କରିছে चुली चोरी दादा चाहिए साथी पंचायत कमिटी जहाँ कर मानवा को बाध्य संस्कार बाबू हाथ लगे
ए संस्कार अरे सुनाते जा सब कहगले से कथा को सब सत अरे मते तो पचार छी बरा अरे कौन ए बाबू नहीं की बाबा अरे कौन बाबा बाबा कौन हां बाबा सत्ता
ମୀରା ହାତରେ ଆଉ କା ସୌଗା ଦେଖିଲେ ଆଉ ମଥାରେ ସିନ୍ଦୁର ଦେଖିଲେ କଣ ସହିପାରିବୁ? ଏ କାଦୁ ଭାଇ ମୀରା ଆଉ କାହାକୁ ବାହାରିଲେ ତୋ ଛାତିରେ ଫାଟିଯିବନି। ଆରେ କାଦୁ ଭାଇ ମୁଁ ସତ କହୁଛି ମୀରା ଆଉ କା ସାଙ୍ଗରେ ବାସ ରାତି କରିବା ପୂର୍ବରୁ ନଈ କୋଡେ ଆତ୍ମହତ୍ୟା କରିଦେବ। ନାଇଁଲୋ ଲଭଲି, ମୋ ପରିବା କଥା ଶୁଣିଲେ ସେଟା ପରା ବିଶ୍ରେ ହେଇଯିବ। ଏ କାନୁର ଆଖିରିଟା ସୁରେଖା ନଈରେ ପଡ଼ିଯିବ। କାଦୁ ଭାଇ ଏ କାଦୁ ଭାଇ କାନ୍ଦା କାଦୁ ଭାଇ ତୁ କାନ୍ଦା ସବୁ ଠିକ ହେଇଯିବ। କାନୁ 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 ଭାଇ ମୀରା ତମେ ତେର କଥା ହୁଅ ମୁଁ ଏଥର ଆସିଛି କାନୁ ଭାଇ ଆସିଛି ମୀରା। ଯାଇପାରିବିନି ନା ମୀରା। ଆରେ ମୋ ଗୋଡ଼ରେ ପରା ବେଡ଼ି ପଡ଼ି ଯାଇଛି। ଶାନ୍ତେ ପରା ମୋ ହାଡ଼ ମାଂସକୁ କିଣି ଦେଇଛନ୍ତି। ତୁ ଯା ମୀରା, ତୁ ଯା ତୋ ଭାଇ ସହିତ ତୁ ସହରକୁ ଯା, ଯା ତୁ ଯା। କେମିତି ଯିବି କାନୁ? ଆରେ ତୋ ପାଖରେ ମୋର ମନଟା କଥା ପଡ଼ିଯାଇଛି ତତେ ଛାଡ଼ି ମୁଁ କେମିତି ଯିବି କହିଲ? ଆରେ ମୀରା, ମୁଁ ପରା ଗୋଟେ ଗରିବଟା। ଆରେ ମୁଁ ପରା ଚାକରଟା। ତୋରି କଥା ମନେ ପକେଇ ମୁଁ ମୋ ସାରା ଜୀବନ କାଟିନେବି। ହଉ ଠାକୁରଙ୍କ ପାଖରେ ମୋର ଦି ଟଙ୍କା ଲୁଣ ଡାଳି ତୋର ଶୁଭ ମନାସିବି। ଆଉ ଗଲାବେଳେ ଏ ବଇଁଶୀଟାକୁ ସାଙ୍ଗରେ ନେଇଯା। ଯୋଉଦିନ କାନୁର ମଲା ଖବରଟା ପାଇବୁ ଏଇଟାକୁ ମୋ ଜୁଇରେ ଫିଙ୍ଗି ଦେଇ ଆଖିରୁ ଦି ଟଙ୍କା ଲୁଣ ଡାଳି ଦବୁ। ଯା ମୀରା, ତୁ ସହର ଯା, ତୋ ଭାଇ ତତେ ବଡ ଜାଗାରେ ବାହା ଦେବ। ଯା। ଆରେ ଯା, ତତେ ମୋର ଏ ମୀରା, ତତେ
शांते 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 अरे এই শান্তে ব্যাপারটা শুনিবার বড় বহুত দিন হলে কেন তবে কে তোমার কোন হইছে शांते चंद्रबाबू मते जोर करे मारी इले तो शहर को नहीं गले शांते अरे সেই মহাপ্রতাপী কংস তিনি দেবকীকে বাহা দেব না শাশু ঘরକୁ নেব দেবকীকে বাহা দেব না শাশু ঘরକୁ নেব अरे से निप्रत अंधकार आपण ମାନଙ୍କ ଟିକେ ଅନ୍ୟରେ ଆମେ ପ୍ରତିବାଦିତ ଆମେ କଣ କେବେ ମାଲିକ ସେ ପାହାବାର ସ୍ୱପ୍ନ ଦେଖିପାରିବୁ ଶାନ୍ତେ ନାଇଁ ଶାନ୍ତେ बेईमान हुए शांते तू जीती गलु रे कान्नु हाँ तू जीती गलु अरे ये आदित्य राय तोर जीवन कथा तो बुझी पारबे हाँ चाकर बोलो कि तू हृदयटा गंगा जल छाड़बी एके पवित्र मु जानी नथिली रे कान्नु मु जानी नथिली नाई शांते तमे कांदनी शांते छोड़ताए आसिला और पाइया बसराकू काई जे केते दूरकू उड़ाई देला मोर सुखर सपनटा पानी फटका परी मिलाई गला घर कान्हू मोर सपनटा पानी फटका परी मिलाई गला शांते नाई शांते तमे कांदनी खंडा धरवारे खेलुतला मनुष्यको আজি কান্দিବାର କାଟ ପ୍ରଥମ ଥର ପାଇଁ ଦେଖୁଛି ମୁଁ ଆସୁଛି ଶାନ୍ତେ ମୁଁ ଆସୁଛି ଧାରା ଶ୍ରାବଣ ବଢି ପାଣିରେ ଏଇ ଅସହାୟ କ୍ଷୁଦ୍ର ପିମ୍ପୁଡ଼ିର ସେଇ ଭଗବାନୀ ଭରସା ଶାନ୍ତେ ସେଇ ଭଗବାନୀ ଭରସା ମୁଁ ଆସୁଛି ଶାନ୍ତେ ମୁଁ ଆସୁଛି
तमे मते सतरे गणा एते भले पाउछ तमे मते विश्वास करो मु तो एते भले पाउछ तमे जानि छ मु गोटे सीरियल डायलॉग सीरियल अच्छा ठीक से सीरियल मो पाखे में कुत्ती सो जाए कुत्ती अरे कुत्ता रो कुत्ती कुत्ती हां ओ कुत्ता रो कुत्ती बुझिले सेती बोले बड़े कुकुर आसे कुकुरा है ओडिया रे कुकुर हिंदी रे कुत्ता कुकुरा कुकुरा ओ हां से कुत्ता कुत्ती को सुंगीला सुंगीला ताबे सीए भी ताको सुंगीला सीए ताको आ ताबरे तापरे या देहरे घसिएला आ ताबरे ताको भाषा रे हां ता जानि छ ओ रंगटा पे टाकुरी गला मते खाली चारियारे अंधार अंधार देखा ଆଉ ତାପରେ ମୁଁ ଖାଲି ଭାବୁଥାଏ ସେତିକି ବେଳେ ତମେ ମୋ ପାଖରେ ଗୋଟେ କାମ କରିବା କାମ ମସଲା ତିଆରି ତମେ ବେଶୀ ଧର ରକେ ଧର ଆଉ ତମ ମସଲା ତିଆରି ଖଟ ନେଇକି ଚାଲ ନାହିଁ ଆଉ ତମ ଦରକାର ନାହିଁ ସେଠି ଚାଲ ତମେ ଦବ ଆଉ ମୁଁ ନେବି ଝିଅ ପିଲା ହେଲେ ଦୁଦୁରା ଫୁଲ ଭିତରୁ ବିଷ ବାହାରୁ ଭଲ ପ୍ରେମରେ ପଡ଼ିଲେ ବାପା
खंडे आनी खाली कौन साड़ी ये साड़ी सांगे साया ब्लाउज सब किछि आनी हेले कोन हो ए सब आसी घंटा हेलानी मोर कोन आउ संभाली होउची इस पूरा तो हिटी हेली जाउची आउ ए आसिला के मो लगली आसिला ये सोला कोन लगली आसे बगे तो बाजा बाजी